ອ້າຍຂໍຖາມແດ່ນ້ອງ ເຈົ້າຢູ່ບ້ານນີ້ ເຈົ້າເຮັດວຽກຫຍັງແດ່? ເຮັດວຽກບໍ? ເອີ. ອໍ ບໍ່ມີວຽກເຮັດ. ເອົ້າ. ເຮັດໄຮ່ເຮັດນານີ້ແຫຼະ. ໃຜໄດ້ຂ່າວວ່າຮຽນຈົບ ຄືວ່າບໍ່ມີງານເຮັດ? ລອງເວົ້າເບິ່ງດູນ້ອງ. ອໍ ຮຽນຈົບບໍ່ມີງານເຮັດ. ງານນະມີ ແຕ່ເງິນເດືອນຖືກ. ອໍ ເວົ້າງ່າຍໆ ແບບວ່າຢູ່ບ້ານນະ ງານນະມີ ແຕ່ວ່າເງິນເດືອນຖືກ. ແມ່ນໆ ກໍເລີຍບໍ່ມີໃຜຢາກເຮັດຫັ້ນນະ. ອໍ ສ່ວນຫຼາຍ ເຈົ້າຈົບຫຍັງມານີ້? ຮຽນຈົບເລີຍບໍ່? ຈົບແບບວ່າໄດ້ຮັບໃບອີ່ຫຍັງ ໃບອີ່ຫຍັງ ປະລິນຍາຫຍັງນີ້ບໍ່? ບໍ່ຈົບ ບໍ່ຈົບ ອອກກ່ອນ. ບໍ່ຈົບ ອອກກ່ອນ. ອອກກ່ອນ ເພາະວ່າບໍ່ໄຫວ. ບໍ່ໄຫວ ບໍ່ມີເງິນບໍ່? ບໍ່ມີເງິນ. ຄືວ່າບໍ່ມີເງິນ? ມັນຮຽນຢູ່ບ້ານນີ້ຕ້ອງໃຊ້ເງິນບໍ່? ໃຊ້ເງິນເດ້ ໃຊ້ເງິນ. ໂອ້. ຮຽນຈົບກໍຕ້ອງໃຊ້ເງິນອີກ. ຮຽນຈົບກໍຕ້ອງໃຊ້ເງິນ. ແມ່ນ. ໄດ້ຂ່າວວ່າພໍ່ເຈົ້າກັບແມ່ເຈົ້ານີ້ສົ່ງໃຫ້ເຈົ້າຮຽນນີ້ວ່າ ຂາຍຮອດດິນ ຂາຍຮອດງົວພຸ້ນວ່າ ແມ່ນແທ້ບໍ່? ອ້າຍຂໍຖາມແດ່. ແມ່ນເດ້ ເລື່ອງຈິງ. ເລື່ອງຈິງບໍ່? ເລື່ອງຈິງແທ້ໆ. ໂອ້ ແບບວ່າເພິ່ນນີ້ຊຸກຍູ້ລູກວ່າເຖາະ ຊຸກຍູ້ລູກນີ້ ໃຫ້ລູກນີ້ໄດ້ດີເນາະ. ໄດ້ດັບໄດ້ດີ. ໄດ້ດັບໄດ້ດີ ອະນາຄົດ. ແຕ່ແລ້ວຮຽນໃກ້ຊິຈົບ ກໍເລີຍອອກຊະ. ອອກ. ສາເຫດຫຍັງອອກ ຄືຮຽນບໍ່ຈົບ? ເອົ້າ. ບໍ່ມີເງິນຮຽນຕໍ່ ກໍເລີຍຕັດສິນໃຈມາເຮັດງານຢູ່ເມືອງໄທ. ບໍ່ມີເງິນຮຽນຕໍ່. ແມ່ນໆ. ຕັດສິນໃຈມາຫາເງິນຢູ່ໃນເມືອງໄທ. ແມ່ນ. ເວົ້າງ່າຍໆ ຄັນວ່າຢູ່ບ້ານເຮົານີ້ ຊີວິດນີ້ບໍ່ລອດ. ບໍ່ລອດ ມັນກໍມີຢູ່ງານ ແຕ່ ເງິນເດືອນຖືກເນາະ. ຖືກ ຖືກ ຖືກຫຼາຍ. ກາບສະບາຍດີ ສະຫວັດດີຄັບຜົມ ພີ່ນ້ອງເໝິດສູ່ຜູ້ສູ່ຄົນ ພີ່ນ້ອງ. ມື້ນີ້ກະຢູ່ກັບນ້ອງຊາຍ ພີ່ນ້ອງ ຊື່ນົນເນາະ ພີ່ນ້ອງເນາະ ເປັນຄົນລາວເຮົາເນາະ ພີ່ນ້ອງເນາະ. ມື້ນີ້ບ່າວວິນຊິມາເຈາະຄວາມຈິງ ເລື່ອງລາວຊີວິດຂອງລາວ ພີ່ນ້ອງ ຕອນຢູ່ບ້ານເນາະ. ບ່າວວິນໄດ້ຍິນຂ່າວວ່າ ຄົນໃກ້ໆບ້ານນີ້ແຫຼະ ພີ່ນ້ອງ ຮູ້ຈັກກັນ ພີ່ນ້ອງ. ບ່າວວິນກໍເລີຍມາສຳພາດເພິ່ນມື້ນີ້ວ່າ ເລື່ອງຈິງແທ້ບໍ່ ຕອນລາວຮຽນ ພໍ່ແມ່ລາວນີ້ ຄອບຄົວລາວນີ້ ຂາຍດິນ ຂາຍງົວ ສົ່ງເສີມໃຫ້ລູກໄດ້ຮຽນຈົບ ເປັນຄູເປັນອາຈານຫັ້ນນະ ພີ່ນ້ອງ. ແຕ່ແລ້ວນ້ອງຊາຍຄົນນີ້ຮຽນບໍ່ຈົບ ພີ່ນ້ອງ. ສາເຫດກໍຄືບໍ່ມີເງິນຮຽນຕໍ່ ເພາະວ່າຮຽນຢູ່ປະເທດລາວຕ້ອງໃຊ້ເງິນ ແມ່ນບໍ່ນ້ອງ? ແມ່ນໆ. ສະບາຍດີພໍ່ແມ່ພີ່ນ້ອງແດ່. ສະຫວັດດີຄັບ. ນີ້ແຫຼະພີ່ນ້ອງ ບ່າວວິນຊິຖາມເລື່ອງເຂົ້າປະເດັນເລີຍເນາະ ພີ່ນ້ອງເນາະ. ເຈົ້າວ່າບໍ່ມີເງິນຮຽນຕໍ່ ເຈົ້າຮຽນໃກ້ຊິຈົບແລ້ວເດ້ນ້ອງ ເຈົ້າໃກ້ຊິໄດ້ມີອະນາຄົດແລ້ວໃດ໋ ເຈົ້າຄືບໍ່ຮຽນຕໍ່ເນາະ? ຄັນຮຽນກໍ ຄັນຊິເປັນເຈົ້າເປັນນາຍກໍຕ້ອງໃຊ້ເງິນນີ້ລະ ກໍພໍ່ແມ່ກໍຕ້ອງຂາຍດິນຂາຍຕອນເບິດອີກ ກໍເລີຍຕັດສິນໃຈ. ໂອ້ ເວົ້າງ່າຍໆ ພໍ່ແມ່ເຈົ້ານີ້ຂາຍດິນຂາຍງົວໝົດແລ້ວ. ແມ່ນ. ບໍ່ມີເງິນຊິເຮັດທຶນຕໍ່ທຶນໃຫ້ລູກຮຽນຕໍ່ໄດ້. ແມ່ນ ຖ້າຮຽນຈົບກໍຕ້ອງໃຊ້ເງິນອີກ. ໂອ້ ພີ່ນ້ອງ ອອກຊະ. ຖ້າວ່າຮຽນຕໍ່ກໍຕ້ອງໃຊ້ເງິນ ຕ້ອງຈົກຈາກກະເປົາ ພີ່ນ້ອງ. ມີນາຂາຍນາ ມີງົວຂາຍງົວ. ແມ່ນໆ. ພີ່ນ້ອງ ມັນເລື່ອງຈິງບໍ່ພີ່ນ້ອງ? ເຮົາຮຽນຢູ່ປະເທດລາວເຮົານີ້ ມັນຕ້ອງໃຊ້ເງິນຫຼາຍປານນັ້ນເລີຍບໍ່ພີ່ນ້ອງ? ບ່າວວິນເຫັນເພິ່ນຮຽນຢູ່ປະເທດໄທນີ້ ບາງຄົນນີ້ກໍຮຽນລ້າໆເດ້ພີ່ນ້ອງ ບໍ່ໃຊ້ເງິນໄດ໋ ມີຜູ້ໃຫຍ່ໃຈດີຊ່ອຍເດ້ພີ່ນ້ອງ ມີລັດຖະບານຊ່ອຍເຫຼືອເດ້ ນັກຮຽນຢູ່ໄທເດ້. ແມ່ນ. ແຕ່ວ່າຢູ່ລາວເຮົານີ້ບໍ່ມີເນາະ. ບໍ່ມີ. ບໍ່ມີ ເວົ້າດັງໆໂລດ. ບໍ່ມີ. ບໍ່ມີເນາະ. ຮຽນຈົບມາຢາກເປັນຕຳຫຼວດ ຢາກເປັນທະຫານກໍຕ້ອງໃຊ້ເງິນ. ຕ້ອງໃຊ້ເງິນ. ແຕ່ຢູ່ໄທມັນຕ້ອງຈັບ ຈັບໃບດຳໃບແດງນະ ເປັນທະຫານນະ ບໍ່ຕ້ອງໃຊ້ຫຍັງ. ອໍ ກໍຄືແບບ ຂ້ອຍຖາມງ່າຍໆ ເຈົ້າຢາກມາປະເທດໄທນີ້ ຢູ່ບ້ານເຮົານີ້ມັນບໍ່ມີງານເຮັດບໍ່ເນາະ? ງານມັນກໍມີ ແຕ່ເງິນເດືອນມັນຖືກຫັ້ນແຫຼະ. ເງິນເດືອນຖືກ. ຖືກຫຼາຍ. ບໍ່ພໍກິນບໍ? ມັນບໍ່ພໍກິນ. ບໍ່ພໍໃຊ້ໃນຄອບຄົວ. ແມ່ນ. ຄອບຄົວເຈົ້າມີຈັກຄົນເນາະ? ຄອບຄົວຂ້ອຍບໍ? ແມ່ນ. ມີຫ້າຄົນ. ຫ້າຄົນ ເຈັດແປດພຸ້ນແຫຼະເນາະ ຄັນເວົ້າງ່າຍໆ ທັງພໍ່ທັງແມ່ເນາະ. ແມ່ນໆ. ທັງຫຼານນຳ. ຫຼານອີກ. ປ້າ ແປດຊີວິດພີ່ນ້ອງ. ພໍ່ແມ່ກໍລ້ຽງຫຼານ. ໂອ້ ລ້ຽງຫຼານຢູ່ບ້ານພຸ້ນ. ແມ່ນ. ກໍເລີຍແບບວ່າ ເຈົ້ານີ້ຕ້ອງຕັດສິນໃຈມາຫາເງິນຢູ່ໃນເມືອງໄທ. ແມ່ນ. ໂອ້ ນ້ອງ ອ້າຍນີ້ເສຍດາຍອະນາຄົດເຈົ້າໄດ໋ ຮຽນໃກ້ຊິຈົບແລ້ວ ໃກ້ຊິມີຈົດໝາຍປາຍທາງແລ້ວ ຊິເຫັນອະນາຄົດຕົວເອງແລ້ວ ຄືອອກໂຮງຮຽນຫັ້ນນະພີ່ນ້ອງ. ກໍຄືງ່າຍໆແຫຼະພີ່ນ້ອງ ຄັນວ່າຮຽນຕໍ່ໄປມັນກະບໍ່ມີງານເຮັດພີ່ນ້ອງ ເຖິງເຮົາຮຽນຈົບຢູ່ໃນປະເທດລາວ ແຕ່ວ່າ ງານບໍ່ມີໃຫ້ເຮົາເຮັດຫັ້ນນະພີ່ນ້ອງ ບໍ່ມີງານເຮັດລອງໃຫ້ເຮົາເຮັດ ຈົບໄປກະມາເຮັດວຽກຢູ່ໃນເມືອງໄທຄືເກົ່າເນາະ. ແມ່ນ ຈົບໄປກໍມາເຮັດວຽກ ໄດ້ເງິນກໍຢາກເປັນເຈົ້າເປັນນາຍກໍຕ້ອງໄປຈ້າງເພິ່ນອີກ ຕ້ອງຈ້າງອີກເນາະ. ແມ່ນ ຮຽນຈົບກໍ ອັນນີ້ເວົ້າແທ້ໆເດ້ ຢູ່ບ້ານນະ ບ່າວວິນເຫັນຄົນໃນບ້ານນະ ຮຽນຈົບຄູ ຈົບຕຳຫຼວດພຸ້ນໃດ໋. ແມ່ນ ແຕ່ວ່າຂ້ອຍລະເສຍດາຍຄວາມຮູ້ເພິ່ນ ແຕ່ວ່າສຸດທ້າຍແລ້ວຕ້ອງມາເພິ່ງພາອາໄສປະເທດໄທຄືເກົ່າ. ແມ່ນ ທັງທີ່ຕົວເອງຮຽນຈົບ ແຕ່ວ່າບໍ່ມີປັນຍາທີ່ຈະຫາງານດີໆເຮັດ ຫາເງິນເດືອນສູງໆເຮັດຢູ່ໃນປະເທດລາວພີ່ນ້ອງ. ມັນເກີດຫຍັງຂຶ້ນພີ່ນ້ອງ? ນີ້ລະ ຄົນເຮົາຊຸມື້ນີ້ນະພີ່ນ້ອງນະ ຮຽນຈົບໄປກໍບໍ່ມີປະໂຫຍດພີ່ນ້ອງ ເພາະວ່າເງິນເດືອນຢູ່ປະເທດໄທນີ້ມັນຫຼາຍກວ່າເງິນເດືອນເຮົາແລ້ວ ຫຼາຍກວ່າຢູ່ບ້ານເຮົານະພີ່ນ້ອງ. ກໍເລີຍເຮັດໃຫ້ເດັກນ້ອຍຄູ່ມື້ນີ້ບໍ່ຢາກຮຽນ ບໍ່ຢາກຮຽນ. ບາງຄົນກໍຮຽນດີບໍ່ ມັນກໍດີ ແຕ່ວ່າຮຽນບໍ່ຈົບສ່ວນມາກ ຮຽນຈົບກໍມາເຮັດງານຄືເກົ່າ ຮຽນບໍ່ຈົບ ຮຽນຈົບກໍມາເຮັດງານຄືເກົ່າເນາະ. ໂອ້ ເຈົ້າມາເຮັດວຽກຢູ່ປະເທດໄທນີ້ຈັກປີແລ້ວເນາະ? 5 ປີໄດ້. 5 ປີ ແມ່ນ 5 ປີ ໄລ່ລວມເດ້ ລວມເລີຍເນາະ. ແມ່ນ ໄດ້ຫຍັງແດ່ເປັນຂອງຕົວເອງອະ? ໂອ້ ກະມີເຮັດເຮືອນ ກຳລັງຊິເຮັດເຮືອນ ກຳລັງເຮັດເຮືອນ. ແມ່ນ ກຳລັງທຳບ້ານ. ໄດ້ດີຢູ່ ມາເຮັດງານຢູ່ເມືອງໄທ. ໄດ້ບໍ່? ໄດ້ ໄດ້ເງິນເດືອນເທົ່າໃດດຽວນີ້? ເວົ້າງ່າຍໆ ດຽວນີ້ບໍ່ ເງິນເດືອນຂ້ອຍ 14,000. ເງິນເດືອນ 14,000. ແມ່ນ ເຮັດງານຫຍັງຄືໄດ້ເງິນເດືອນສູງແທ້? ເວົ້າໃຫ້ພີ່ນ້ອງຟັງເບິ່ງດູພີ່ນ້ອງນີ້. ບອກໄດ້ບໍ່? ບອກເລີຍ ເຮັດງານຫຍັງ? ເຮັດງານນີ້ແຫຼະ ມີ ເຮັດຫຍັງ? ເຊັດລົດເຊັດຫຍັງຫັ້ນບໍ່? ບໍ່ແຫຼະ. ເຮັດຫຍັງ? ອາໄຫຼ່ລົດ ສົມມຸດເຈົ້າຢາກສັ່ງຫຍັງຫັ້ນນະ ເປັນສູນຂອງມັນເລີຍ. ອໍ ເຈົ້າຢູ່ໃນສູນເພິ່ນບໍ່? ແມ່ນໆ. ອໍ ແບບຊ່ອຍເຫຼືອ ແບບຊ່ອຍເພິ່ນ. ແມ່ນ ເປັນລູກນ້ອງ ຍົກຂອງຂຶ້ນລົດ ຍົກຂອງຂຶ້ນລົດ. ໂອ້ ໄດ້ເງິນເດືອນ 14,000. ໂອ້ ເຖົ້າແກ່ໃຈດີບໍ່ເນາະ? ໃຈດີ ໃຈດີ. ໂອ້ ໂຕ ພີ່ນ້ອງເອີຍ ເຮັດງານຢູ່ໃນປະເທດໄທ ໄດ້ເງິນເດືອນ 14,000 ພີ່ນ້ອງ. ຕອນນີ້ກໍກຳລັງແບບສ້າງເນື້ອສ້າງຕົວພີ່ນ້ອງ. ແມ່ນ ທຳບ້ານ ສ້າງບ້ານເປັນຂອງຕົວເອງເນາະພີ່ນ້ອງເນາະ. ຫວັງວ່າໄດ້ຈາກປະເທດໄທ ໄດ້ນ້ຳພັກນ້ຳແຮງຂອງຕົວເອງເນີ້ຍ ເປັນເງິນເປັນກ້ອນ ແລ້ວກໍຫວັງວ່າຈະກັບບ້ານ ຈະກັບປະເທດລາວເນາະພີ່ນ້ອງເນາະ. ກໍອະນາຄົດກໍຄືເວົ້າງ່າຍ ຢູ່ໃນປະເທດໄທຕອນນີ້ເນາະ. ແມ່ນ ຢູ່ໃນປະເທດໄທ. ອະນາຄົດຕອນນີ້ຢູ່ໃນປະເທດໄທ. ແມ່ນ ຄັນວ່າຢູ່ບ້ານເຮົານີ້ ຂ້ອຍຖາມແດ່ ຖ້າວ່າເຈົ້າຢູ່ບ້ານເຮົານີ້ ເຈົ້າກະຊິໄດ້ບໍ່ເຮືອນນະ? ກະຊິໄດ້ບ້ານບໍ່? ບໍ່ໄດ້ ບໍ່ໄດ້ ບໍ່ໄດ້ແນ່. ສາເຫດຫຍັງຄືວ່າບໍ່ໄດ້? ໜຶ່ງ ເງິນເດືອນຖືກ ເງິນເດືອນຖືກ. ແມ່ນ ຖືກຫຼາຍ ຖືກຫຼາຍ. ຮອດບໍ່ 800,000 900,000? 800,000 900,000 ກີບນີ້ບໍ່? ເອີ ຄັນຫຼາຍກໍ ຮອດເນາະ ມັນກໍກວ່າແຫຼະ ກວ່າລ້ານໜຶ່ງ. ເອົາ ເວົ້າຕີງ່າຍແຫຼະ ລ້ານໜຶ່ງ ລ້ານ 2 ລ້ານ ບໍ່ຮອດ 2 ລ້ານນະ. ປະມານນັ້ນແຫຼະ ເງິນເດືອນຢູ່ລາວນະ ບໍ່ຮອດລະ 2 ລ້ານບໍ່ຮອດ. ຄັນຕີເປັນເງິນໄທກໍ 2-3 ພັນນີ້. 2 ລ້ານນັ້ນ ເງິນເດືອນເຂົາຮຽນຈົບ ຮຽນເປັນຄູ ຈົບທະຫານ ຈົບຕຳຫຼວດພຸ້ນໃດ໋ນະ ເງິນເດືອນ 2 ລ້ານນະ ເຈົ້າວ່າ. ແມ່ນ 2-3 ລ້ານ. ຖ້າຄົນຮຽນບໍ່ຈົບຄືເຮົານີ້ ຕີຕ່ຳໆເລີຍ ບໍ່ຮອດລ້ານ 800,000 800,000 ລ້ານ. ປະມານລ້ານ ຖ້າ 2 ລ້ານ ລະດັບຕຳຫຼວດທະຫານແລ້ວ. ແມ່ນ ກະໂອເຄນະພີ່ນ້ອງ ມື້ນີ້ກະບ່າວວິນກະມາສຳພາດເພິ່ນເນາະ ເພິ່ນກໍເວົ້າອອກຄວາມຈິງໃຫ້ພີ່ນ້ອງໄດ້ຟັງເນາະ. ເວົ້າງ່າຍໆຄື ຮຽນຈົບຢູ່ປະເທດລາວ ແຕ່ວ່າບໍ່ມີປັນຍາທີ່ຈະມາຫາງານດີໆທຳໃນປະເທດລາວ ເງິນເດືອນສູງໆ ເງິນເດືອນແພງໆ ໄມ່ມີນະພີ່ນ້ອງ. ສຸດທ້າຍແລ້ວກໍຕ້ອງມາເພິ່ງພາອາໄສແຜ່ນດິນໄທ ທຳມາຫາກິນຢູ່ໃນປະເທດໄທນະພີ່ນ້ອງນະ. ກໍຂໍໃຫ້ຄົນໄທເມດຕາແຮງງານລາວດ້ວຍນະຄັບ ເພາະວ່າແຮງງານລາວກໍຕັ້ງໃຈທຳມາຫາກິນເນາະ. ຫຼາຍຄົນມາກທີ່ມາທຳງານໃນປະເທດໄທ ບອກວ່າໄດ້ນັ້ນໄດ້ນີ້ ຖ້າຢູ່ບ້ານຕົວເອງເນີ້ຍໄມ່ໄດ້ນະ ໄມ່ໄດ້ ໄມ່ໄດ້ ເລີຍຕ້ອງຂອບຄຸນປະເທດໄທນະຄັບ ທີ່ໃຫ້ໂອກາດນະຄັບ. ກໍໂອເຄຄັບ ເລື່ອງລາວນີ້ກະ ພີ່ນ້ອງຄິດເຫັນຈັ່ງໃດກະເມັ້ນເຂົ້າມາເນາະ ໃນຊ່ອງວິນບ່າວລາວ ແລ້ວກະຄລິບນີ້ຂໍຈົບຄຳວ່າສະບາຍດີ ແລະ ສະຫວັດດີຄັບ. ສະຫວັດດີຄັບ.